ເລື່ອງລາວຕ່າງໆຂອງໂລກ ຄືທັງເບິດນັ້ນແຫຼະ ເວັ້ນໄວ້ຈາກໃຈເຮົາເອງ ກາຍເຮົາເອງ ເລື່ອງລູກເຕົ້າເຫຼົ່າຫຼານ ເລື່ອງຄົນລອບຂ້າງ ເອີ້ນວ່າເລື່ອງລາວຕ່າງໆຂອງໂລກທັງເບິດ ເຮົາບໍ່ໄປຈັດການອີ່ຫຍັງມັນໄດ້ດອກ ມັນບໍ່ໄດ້ເປັນໄປດັ່ງໃຈທີ່ເຮົາຄິດຢາກໃຫ້ມັນເປັນ ແຕ່ກາຍເຮົາໃຈເຮົາແທ້ໆກໍຍັງບໍ່ທ່ຽງ ກໍຍັງບໍ່ເປັນໄປດັ່ງທີ່ເຮົາຢາກໃຫ້ມັນເປັນ. ຖ້າຄວາມຄິດ ຄວາມເຂົ້າໃຈ ຄວາມຮູ້ແຈ້ງໃນຄຳວ່າທຸກຢ່າງບໍ່ທ່ຽງແທ້ ບໍ່ແນ່ນອນ ບໍ່ມີຄວາມຈີລັງຢັ້ງຢືນ ລ້ວນແຕ່ວ່າມີສິ່ງໃດເກີດ ສິ່ງນັ້ນກໍດັບ ເຮົາຮູ້ຕໍ່ທັນໂດຍການວາງຄວາມເຫັນໄວ້ວ່າ ບໍ່ໄດ້ຢາກໃຫ້ມັນເປັນໄປດັ່ງທີ່ເຮົາຫວັງໄວ້ ຄິດໄວ້ ຕັ້ງໄວ້ ນີ້ກໍເປັນຄວາມເຫັນຖືກຕ້ອງ ເປັນສຳມາທິດຖິອັນໜຶ່ງ. ນັ້ນແຫຼະ ຈັ່ງວ່າແຕ່ລະຄົນບັດນີ້ ຖ້າມັນເຂົ້າໃຈອະນິດຈັງອະນັດຕາໄດ້ແລ້ວ ມັນບໍ່ມີບັນຫາອີ່ຫຍັງມາກມາຍດອກ ພຽງແຕ່ວ່າຫາເຄື່ອງຢູ່ເທົ່ານັ້ນເດ້ບັດນີ້ ຫາເຄື່ອງຢູ່. ສຳມາທິດຖິຄືຄວາມເຫັນອັນຕາມຄວາມເປັນຈິງ ຍອມຮັບຄວາມຈິງ ຍອມຮັບອະນິດຈັງ ທຸກຂັງ ອະນັດຕາ ຍອມຮັບສິ່ງທັງຫຼາຍທັງປວງ ແຄ່ມີແຕ່ຄວາມເກີດກັບຄວາມດັບ ຍອມຮັບມັນ ວາງໃຈກັບມັນ ບໍ່ບັງຄັບມັນ ບໍ່ບັງຄັບເຫດການຕ່າງໆ ບໍ່ບັງຄັບຜູ້ຄົນ ສັດ ສິ່ງຂອງ ໃຫ້ມັນເປັນໄປໄດ້ດັ່ງໃຈເຮົາ ບໍ່ບັງຄັບ ບໍ່ຝືນ ແມ້ກະທັ່ງເລື່ອງອາກາດຮ້ອນໜາວ ຄວາມຫິວກະຫາຍຕ່າງໆ ບໍ່ບັງຄັບ ຮູ້ກັບມັນ ແລ້ວກະຍອມຮັບໃນຄວາມຈິງ ຕົງທີ່ວ່າອະນິດຈັງອະນັດຕານີ້ ຍອມຮັບຕົວນີ້ແລ້ວ ເຮົາກໍຈັ່ງຫາເຄື່ອງຢູ່ສະເພາະເຮົາເອົາບັດນີ້. ເຄື່ອງຢູ່ກໍຄືດີທີ່ສຸດ ຄືລົມຫາຍໃຈເຈົ້າຂອງເທົ່ານັ້ນ. ຊິໄປຢູ່ກັບຜູ້ອື່ນ ເລື່ອງລາວອື່ນໆ ມັນບໍ່ໄດ້ດອກ. ເລື່ອງຜູ້ອື່ນ ເລື່ອງລາວຕ່າງໆອື່ນໆ ອັນເປັນຂອງນອກເໜືອການຄວບຄຸມຂອງເຮົາເອງ ບໍ່ສາມາດທີ່ຈະຢູ່ໄດ້. ມີແຕ່ຄວາມເຮົາຮ້ອນ ແລະ ກັງວົນ. ສະນັ້ນ ພະຍາຍາມຢູ່ກັບລົມຫາຍໃຈໃຫ້ມາກ. ຖານທີ່ຕັ້ງແຫ່ງການກະທຳອັນເປັນຖານໃຫຍ່ ຖານຮູ້ ຢ່າໜີ ຢ່າຖິ້ມ ຖານຮອງຮັບ ຖານຮູ້ ກໍຄືລົມນີ້ແຫຼະ. ຄືເອົາຄວາມຮູ້ສຶກຕ່າງໆມາໄວ້ກັບລົມ. ອັນອື່ນໆເຮົາຊິເຫັນ ເຫັນຕາມຕາ ເຫັນບຸກຄົນສັດສິ່ງຂອງກະທຳແບບນັ້ນເຮັດແບບນີ້ ເປັນໄປຕ່າງໆນານາສາລະພັດ ເຮົາກໍບໍ່ໄດ້ເຂົ້າໄປຫຍຸ້ງກັບມັນດອກ. ເຮົາຝຶກເຈົ້າຂອງເອງມາຢູ່ກັບລົມໄດ້ດີແລ້ວ ຝຶກຕົວເອງຢູ່ກັບລົມນັ້ນແຫຼະ. ວິທີວາງຄວາມເຫັນ ບໍ່ມີອີ່ຫຍັງເປັນຂອງເຮົາຈັກຢ່າງດອກ ໃນໂລກນີ້ ແລະ ໂລກໃດກໍຕາມ ບໍ່ເປັນໄປດັ່ງໃຈທີ່ເຮົາຢາກໃຫ້ເປັນດອກ ເນຍ. ບັດນີ້ກໍມາຢູ່ກັບຕົວເອງໃຫ້ມາກ ຕົວເອງຄືລົມນັ້ນແຫຼະ. ຊິຝຶກເຖິງຂັ້ນໃດແລ້ວກໍຊ່າງ ຢ່າໜີຖານຄືລົມເທົ່ານັ້ນ. ຖານແຫ່ງຜູ້ຮູ້ ຖານທີ່ຕ້ອງຍຶດເອົາໄວ້ກໍຄືລົມຫາຍໃຈເທົ່ານີ້. ນີ້ແຫຼະຈຶ່ງບອກວ່າເກີດຫຍັງຂຶ້ນກັບມາລົມກ່ອນເດີ ມັນຊິຄ່ອຍຂີ້ຄາຍ ມັນຊິຄ່ອຍເຂົ້າໃຈໄປເອງ ມັນຊິປ່ອຍເອົາເອງດອກ. ເຮົາບໍ່ໄດ້ເປັນຜູ້ປ່ອຍວາງ ນີ້ ເຮົາຍັງໄປເປັນຜູ້ຈັດການຢູ່ ມັນບໍ່ແມ່ນເດ້. ເຮົາຄວບຄຸມໄດ້ ສະຕິນີ້ຄືການນຶກເຖິງ ຄວບຄຸມໄດ້ສະເພາະຄວາມຄິດເຈົ້າຂອງກັບລົມຫາຍໃຈ ຄວບຄຸມໄປຄວບຄຸມມາຢູ່ຫັ້ນແຫຼະ ອັນອື່ນຄວບຄຸມບໍ່ໄດ້ດອກ. ຈັ່ງວ່າພະຍາຍາມຢ່າຂ້າມຂັ້ນຕອນ ເພາະຈັ່ງໃດກໍຊ່າງ ຖານທີ່ຕັ້ງອັນໃຫຍ່ ຖານທີ່ຕັ້ງອັນໝັ້ນຄົງຄືລົມນັ້ນແຫຼະ. ພຸດທະເຈົ້າຖາມພະອານົນວ່າ ລະລຶກນຶກເຖິງຄວາມຕາຍຈັກຄັ້ງ? ວ່າເຈັດຄັ້ງມັ້ງ. ລະລຶກເຖິງລົມຫາຍໃຈຈັກຄັ້ງມັ້ງ? ກໍວ່າເຈັດຄັ້ງມັ້ງ. ແຕ່ພຸດທະເຈົ້າເພິ່ນມາເນັ້ນຕົວນີ້ມາກກວ່າເດ້. ເພິ່ນວ່າເຮົາຕະຖາຄົດລະລຶກເຖິງລົມຫາຍໃຈເຂົ້າອອກຕະຫຼອດການທຸກເມື່ອ ຕະຫຼອດເວລາ. ນັ້ນແຫຼະ ເກີດຫຍັງຂຶ້ນ ເພິ່ນກໍຮູ້ຢູ່ກັບລົມຂອງເພິ່ນ. ຄຳວ່າຮູ້ຢູ່ກັບລົມ ຮູ້ເລື່ອງລາວຕ່າງໆພາຍນອກນະ ແຕ່ວ່າເພິ່ນບໍ່ປ່ອຍຄວາມຄິດອອກໄປກັບສິ່ງທີ່ໄປເຫັນ ສິ່ງທີ່ເຫັນ ສິ່ງທີ່ໄດ້ຍິນໄດ້ຟັງມານະ. ກໍເລີຍເອີ້ນວ່າຮູ້ຢູ່ກັບລົມນັ້ນແຫຼະ. ຢ່າພະຍາຍາມເອົາຄວາມຄິດນີ້ອອກໄປ ໄປຈັດການເລື່ອງນັ້ນເລື່ອງນີ້ນະ. ເພິ່ນກໍເລີຍໄດ້ເນັ້ນລົມຫາຍໃຈມາກທີ່ສຸດເດີ. ເກີດຫຍັງຂຶ້ນກໍຊ່າງ ຢ່າເພິ່ງໄປຫາ ເຫດຜົນຫຍັງກັບມັນ ຢູ່ກັບລົມໃຫ້ແນ່ວແນ່ສາກ່ອນ ຢູ່ຈັ່ງຊັ້ນແຫຼະ. ບາງທີຄວາມສະຫງົບມັນກໍບໍ່ທ່ຽງ ເຫັນບໍ່? ເຫັນບໍ່? ຖ້າຄວາມສະຫງົບໂດຍຍັງມີເຈດຕະນາວ່າເຮົາສະຫງົບ ຕັ້ງໄວ້ວ່າຕ້ອງສະຫງົບນັ້ນ ຄວາມສະຫງົບກໍບໍ່ທ່ຽງເດ້ ມັນຍັງມີຈິດເຈດຕະນາຢູ່. ສະນັ້ນຄວາມສະຫງົບໃຫ້ມັນເປັນເອງ ຮູ້ໂດຍຄວາມຮູ້ສຶກທີ່ເຂົ້າໄປເຖິງຄວາມສະຫງົບເອງໂລດ ບໍ່ແມ່ນຄວາມສະຫງົບໂດຍຕັ້ງໃຈໄວ້ ຄວາມສະຫງົບໂດຍເຈດຕະນາ. ນັ້ນແຫຼະ ທີ່ຈິງບໍ່ໄດ້ຍາກດອກ ຖ້າເຮົາບໍ່ໄປຄິດຫາເອົາຄຳຕອບຂອງມັນເດີ ບໍ່ຕ້ອງຫາຄຳຕອບຫຍັງ ຢູ່ໃນລົມຫາຍໃຈໂລດ. ທຸກໆຢ່າງຊິຄลี่ຄາຍໂດຍຄວາມຈິງ ໂດຍຫາສັບມາວາງໃສ່ຍາກນະ ສັບຄຳເວົ້າ ຄຳພູດ ຄຳຂຽນນີ້ ຈັກຊິປະກອບໂດຍຄຳວ່າຈັ່ງໃດ ຈັ່ງຊິເຖິງໝ່ອງຕົງນັ້ນໄດ້ ຈັ່ງຊິສື່ຖືກໃນໂຕທີ່ໄປເຫັນນັ້ນ. ຈັ່ງວ່າແຕ່ລະຄົນເດີ ຢ່າໜີລົມເດີ. ຜູ້ວ່າຢູ່ກັບຄວາມວ່າງ ມັນກໍຕ້ອງມີລົມນັ້ນແຫຼະເປັນເຄື່ອງປະກອບນຳເດີ. ຝຶກຫັດ ຢ່າໜີຈາກລົມ ເນັ້ນຫຼັກໃຫຍ່ມັນໂລດ ລົມຢ່າງດຽວ. ຫຼາຍໆຢ່າງທີ່ມັນຊິມາປາກົດການໃຫ້ເຮົາຮູ້ເຮົາເຫັນ ບໍ່ວ່າຊິເປັນນິມິດຕ່າງໆ ສຽງ ນິມິດສຽງ ນິມິດພາບ ນິມິດກິ່ນຫຍັງກໍຕາມ ຢູ່ແນບຢູ່ກັບລົມນີ້ແຫຼະ ຄືຮູ້ຢູ່ກັບລົມແໝ. ຖ້າຮູ້ຢູ່ກັບລົມແລ້ວ ຄວາມຄິດມັນບໍ່ອອກໄປຫາສິ່ງທີ່ປາກົດພາຍນອກເດ້. ຈັ່ງວ່າເນັ້ນໆ ເກີດຫຍັງຂຶ້ນກໍຊ່າງ ພວກເຈົ້າຢ່າໄປຫາຄວາມໝາຍກັບມັນເດີ. ພາຍນອກຫັ້ນນະ ພາຍນອກ ຫຼາຍໆຄົນຍັງມາຕິດມາຂັດແຄ່ອັນອາການປີຕິທີ່ມັນເກີດຂຶ້ນກັບຮ່າງກາຍໜຶ່ງເດ້. ອັນນັ້ນຄືຫຍັງ ອັນນີ້ຄືຫຍັງ ບໍ່ຕ້ອງໄປໃຫ້ຊື່ມັນວ່າຄືຫຍັງດອກ. ພະຍາຍາມຢູ່ກັບລົມ ກໍຍັງວ່າແຄ່ຮູ້ສຶກໂຕໄດ້ບໍ່? ຂົນລຸກວືດວາດຂຶ້ນມາກໍຮູ້ວ່າຂົນລຸກ ແຕ່ວ່າຢ່າໜີຈາກລົມຫັ້ນນະ ຄວາມໝາຍກໍດີ. ຂົນຫົວລຸກໝັ້ງ ຂົນຄີງລຸກໝັ້ງ ກາຍໂຍກສັ່ນຫວັ່ນໄຫວໝັ້ງ ແລ້ວແຕ່ ຈຸກອົກຈຸກເຂົ້າໄປໃນຄໍ ຊິໄຫ້ສະອຶກສະອື້ນໝັ້ງ ກໍບໍ່ຕ້ອງໄປຫາສາເຫດມັນ ໃຫ້ຮູ້ຢູ່ກັບລົມ ຮູ້ວ່າມັນບໍ່ເກີດແຊ່ຢູ່ຊັ້ນຕະຫຼອດມື້ດອກ. ແລ້ວກໍບໍ່ແມ່ນວ່າມາເຮັດແຄ່ຄາວດຽວ ເຮັດໄປເລື້ອຍໆ ເລື້ອຍໆ ມັນຍັງຖິ້ມໄປເລື້ອຍ ຖິ້ມໄປເລື້ອຍດອກ. ຄືບອກໄວ້ຫັ້ນແຫຼະ ບາງຄົນກໍນອນຢູ່ກໍຍິນວ່າຕົວເອງອອກໄປນັ່ງເບິ່ງຕົວເອງນອນຫຼັບຄືອາໄລ. ນີ້ແໝ ອັນເວົ້າຕະຫຼອດໆເດ້ ກໍປຽບທຽບເອົາແດ່ວ່າມັນຄືຫຍັງກໍເລີຍ ບໍ່ຕ້ອງຄືຫຍັງຈັກຢ່າງແລ້ວມັນກໍແລ້ວ ແຄ່ຮູ້ວ່າມັນໄປເປັນຈັ່ງຊັ້ນແລ້ວກໍແລ້ວ. ດີບໍ່ດີບໍ່ຕ້ອງເວົ້າມາເລີຍ ກໍຍັງຮ່າງດີທີ່ສຸດ ມັນຈະເກີດຄວາມກັງຂາ ຊິໄປວິຕົກ ຊິໄປກັງຂາ ແລ້ວກໍໄປຫາເຫດຜົນກັບມັນເຮັດຫຍັງ? ຜົມເຫັນແສງຈັ່ງຊັ້ນຈັ່ງຊີ້ ແປວ່າຈັ່ງໃດ? ໝາຍຄວາມວ່າຈັ່ງໃດ? ໝາຍຄວາມວ່າໂງ່ນັ້ນແຫຼະ ຊິວ່າຈັ່ງໃດ? ຄືຍັງວ່າໃຫ້ເຫັນຊື່ໆ ຮູ້ຢູ່ຊື່ໆ ມັນບໍ່ແຊ່ຢູ່ຈັ່ງຊັ້ນຕະຫຼອດມື້ເດ້. ແສງເກີດຂຶ້ນຈາກຫຍັງກໍແລ້ວແຕ່ ເຫັນແລ້ວມັນກໍແລ້ວໄປ ແຄ່ບໍ່ນຳເຂົ້າມາຄິດນີ້ແໝ ນີ້ແໝ ຈັບຈຸດເອົາໝ່ອງນີ້ນີ້ແໝ ຍຶດລົມຫາຍໃຈໄວ້ ເຫັນຫຍັງກໍຊ່າງ ບໍ່ນຳເຂົ້າມາຄິດ. ການຄິດນີ້ມັນຕ້ອງເກີດອາລົມຄວາມຮູ້ສຶກນະ ເປັນພົບທັນທີໂລດ. ນັ້ນແຫຼະ ຍັງບອກວ່າວິທີຢຸດຄິດ ຢຸດຄິດເລີຍ ຢຸດປຸງແຕ່ງ. ຖ້າຢຸດປຸງແຕ່ງໄດ້ ທຸກອັນອື່ນໆມັນກໍຢຸດເບິດນັ້ນແຫຼະ. ກໍເລີຍວ່າເອົາລົມນັ້ນແຫຼະເປັນຕົວລໍ້ ເປັນຕົວຫຼອກ ເປັນກຸສະໂລບາຍໃນການຮູ້ທຸກຢ່າງ ເຫັນທຸກຢ່າງ ແຕ່ວ່າບໍ່ໄດ້ມີອາລົມ ຫຼືວ່າບໍ່ໄດ້ຄິດປຸງແຕ່ງໄປກັບທຸກສິ່ງທຸກຢ່າງທີ່ມັນເກີດຂຶ້ນນະ. ແຄ່ພາສາອັນເປັນເຈົ້າຂອງອອກໄປນັ່ງເບິ່ງເຈົ້າຂອງຫາຍໃຈຊື່ ລຸກອອກຈາກຮ່າງກາຍຈັ່ງຊີ້ ມັນກໍມີເບິດນັ້ນແຫຼະ ແຕ່ເຮົາກໍຍັງບໍ່ໄດ້ສົນກັບມັນ ເບິ່ງມັນຊິໄປຈັ່ງໃດນີ້. ບໍ່ໄດ້ຄິດຊ້ຳນະ ຄຳວ່າເບິ່ງມັນຊິໄປຈັ່ງໃດ ຮູ້ຢູ່ກັບມັນຊື່ໆ ແລ້ວແຕ່ມັນຊິໄປສະແດງພົບຊາດຫຍັງກໍຊ່າງ ເບິ່ງຈັ່ງຊັ້ນນະ ກໍເລີຍ ຫຼືວ່ານັ້ນກະ ມັນກໍບໍ່ຕ່າງຈາກຝັນນະ ມັນບໍ່ຕ່າງຈາກຝັນເດ້ ອັນພາສາຂອງເຂົາຊັ້ນໆຊື່ໆ. ແມ້ກະທັ່ງພະພຸດທະເຈົ້າມາສະແດງທຳເທົ່ານັ້ນອົງເທົ່ານີ້ອົງ ເຮົາກໍຍັງບໍ່ໄດ້ສົນໃຈເຂົ້າມາຄິດເລີຍ. ນີ້ເວົ້າໃຫ້ຟັງເມື່ອພາຍຫຼັງ ມັນຫຼາຍຄັກຄືຫຍັງນີ້ເດ້. ເອົາໄປທຽບເອົາແດ່ລະເວີຍ. ຜູ້ໃດເປັນອັນນັ້ນເປັນນີ້ກໍເລີຍ ໂອ້ ເພິ່ນວ່າບໍ່ໃຫ້ຄິດອອກ ເພິ່ນວ່າບໍ່ໃຫ້ເຫັນຫຍັງກະຊ່າງ ໄດ້ຍິນສຽງຫຍັງກະຊ່າງ ເພິ່ນວ່າຢ່າໄປໃສ່ໃຈກັບມັນ ຄືຢ່ານຳເຂົ້າມາຄິດ ເຮັດນຳເພິ່ນກະນາ ກະຢູ່ແຕ່ໃນລົມ ເນຍ ຈັບລົມໃຫ້ມັນຊິນໂລດນາ ໃຫ້ມັນຊຳນານເທື່ອນາ ມີຫຍັງມັນຊິສະແດງໄປແນວໃດ ມັນຊິນຢູ່ກັບການ ຢູ່ກັບລົມແລ້ວນັ້ນລະ ມັນບໍ່ໄປຄິດນຶກຫາເຫດຜົນກັບອັນແປກປະຫຼາດແນວນັ້ນເດ້. ພາສາອັນສະພາວະ ຫຼື ປາກົດການຕ່າງໆ ມັນລ້ວນແລ້ວແຕ່ເປັນຂອງຫຼອກລວງເທົ່ານັ້ນ ບໍ່ຕ່າງຈາກພະຍັບແດດດອກ ມັນກໍເກີດດັບຟຸບຟັບຟຸບຟັບໄປພໍສ່ຳນັ້ນແຫຼະ ບໍ່ຕ່າງກັນດອກ. ຜູ້ໃດຊິໄປຫາຖືເອົາ ເຄີຍເຫັນບໍ່ພະຍັບແດດ? ເວລາແດດຮ້ອນໆ ຢູ່ນຳທາງລາດຢາງ ຫຼືນຳທາງ ມັນເປັນທາງຂີ້ດິນຊາຍຕະກີ້ ຜູ້ໃດຊິໄປຈັບເອົາມັນມາເປັນຮູບຮ່າງຕົວຕົນໄດ້? ມີແຕ່ຄວາມຄິດຂອງເຈົ້າຂອງເອງ ສັບສົນ ແລະ ກັງວົນເອົາເອງ ເລີຍເປັນຮູບຮ່າງຕົວຕົນໄດ້ ເກີດອາລົມຕົວະ ເກີດອາລົມ. ແລ້ວກໍພະຍາຍາມຢູ່ກັບລົມໂລດເດີ. ແມ່ນແສງຫຍັງຊິພຸ່ງເຂົ້າມາ ຫຼື ພຸ່ງອອກໄປຈາກໂຕເຈົ້າຂອງກະຊ່າງ ພະຍາຍາມຢູ່ກັບລົມ ບໍ່ຊັ້ນຊິວ່າເຫັນຢູ່ກັບລົມ. ຖ້າເຮົາຄິດນຶກປຸງແຕ່ງເວລາໃດກໍຕາມເດ້ ຍ່ອມມີອາລົມເກີດຂຶ້ນສອງຢ່າງ ມີຄວາມພໍໃຈກັບບໍ່ພໍໃຈໂລດ ນັ້ນພົບເກີດໂລດນັ້ນ. ພະຍາຍາມຊິເອົາຢູ່ກັບລົມຢ່າງດຽວເດີ. ມັນກໍຢູ່ປັດຈຸບັນຂອງມັນ ບາງທີບໍ່ຢູ່ກັບລົມ ກໍຢູ່ກັບອາການປີຕິ ອັນໃດອັນໜຶ່ງທີ່ມັນເກີດຂຶ້ນໃນຕົວເອງ. ອັນອື່ນແຊກຊ້ອນກໍບໍ່ຕ້ອງໄປສົນໃຈອັນທີ່ແຊກຊ້ອນ. ຖ້າມັນກຳລັງຊິກັງຂາ ວິຕົກ ມີຄວາມຂ້ອງໃຈນັ້ນແຫຼະ ກັງຂາ ກໍເລີຍກັບມາລົມປັບໂລດ. ຢ່າປ່ອຍມັນຊິນໃນການຄິດນະ ກຳລັງຊິວິຕົກ ກຳລັງຊິກັງຂາວ່າ ມັນຄືຫຍັງວະເນຍ ປັບເຂົ້າມາໂລດ ປັບເຂົ້າມາລົມເດ້ ມັນປັບໄປແນວອື່ນເດ້ນີ້ ອັນເວົ້າຢູ່ດຽວນີ້ ນັ້ນແຫຼະ ມັນຊິ ພະພຸດທະເຈົ້າອົງນັ້ນອົງນີ້ມາເທດຢູ່ຊື່ໆໂລດ ບໍ່ຕ້ອງໄປສຳຄັນໝັ້ນໝາຍໃສ່ໃຈວ່າມັນຈິງມັນຈັງອີ່ຫຍັງ. ພະສົງອົງນັ້ນ ອົງນີ້ ເຂົາມາແປງກາຍເປັນຍັກ ແປງກາຍເປັນນັ້ນເປັນນີ້ໃຫ້ເບິ່ງກໍເບິ່ງຢູ່ຫັ້ນ ມັນບໍ່ໄດ້ຢາກເບິ່ງດອກ ຄວາມຈິງມັນກໍເປັນຂຶ້ນມາເອົາເອງຂອງມັນ. ເມື່ອມັນເປັນຂຶ້ນມາເອົາເອງຂອງມັນແລ້ວ ຢ່າໄປຕິດຕາມມັນ ຄືຢ່າຄິດຕາມມັນ. ຈັກຊິໃຊ້ຄຳໃດດີ ອັນພວກບໍ່ເຂົ້າໃຈ ຖາມແຕ່ອັນເກົ່າ ພາສາປີຕິສ່ຳນີ້ໜຶ່ງຫັ້ນນາ. ອັນນັ້ນຄືຫຍັງ ຈະໃຫ້ມັນເກີດເບິດທຸກຢ່າງ ກໍແຕກຂະແໜງ ຈັກແຕກຂະແໜງ ແປງເອົາໄປເປັນນັ້ນລະເວີຍເນາະ. ກໍຊິໄປເວົ້າໃຫ້ມັນຖືກແຕ່ອັນເຈົ້າຂອງເປັນນັ້ນ ເຂົາເປັນມາທຸກຢ່າງນັ້ນແຫຼະ ແນວນັ້ນ ມັນເວົ້າກໍຍັງວ່າມັນເວົ້າບໍ່ເບິດດອກ. ແຕ່ຜູ້ຟັງນັ້ນຊິໃສ່ໃຈສ່ຳໃດແທ້. ບອກວ່າເກີດຫຍັງຂຶ້ນກໍຊ່າງ ເຫັນພະພຸດທະເຈົ້າຍ່າງມາເທດສະໜາເລື່ອງໃດກໍຊ່າງ ຢ່າຄິດຕາມ ແຄ່ນີ້ ຢ່າຄິດຕາມ ຢ່າຄິດນຳ. ພະສົງອົງໃດແລ່ນຍ່າງມາ ເຫາະມາກໍຕາມ ຢ່າຄິດຕາມ ຢ່າຄິດນຳ. ຮູ້ຢູ່ກັບລົມ ຄຳວ່າຮູ້ຄືເຫັນຢູ່ ໄດ້ຍິນຢູ່ກັບລົມນີ້ນະ. ຢ່າເອົາຄວາມຄິດອອກຈາກລົມແໝ ຢ່າອອກຈາກລົມນະ ຢ່າຄິດຕາມ. ເປັນຜີ ເປັນງູ ເປັນຫຍັງມາກໍຊ່າງເຖາະ ນັ້ນແຫຼະ. ໂອ້ຍ ມັນຫຼາຍກະດໍ ຖ້າຊິເວົ້າເປັນເລື່ອງເປັນລາວ ເປັນບ້ານເປັນເມືອງ ເປັນພົບເປັນຊາດ ນັບກໍບໍ່ໄດ້ພຸ້ນເດ້. ໄປຄາຍຄິດນຳ ມັນກໍປະສາດຕາຍເລີຍ ເລີຍບໍ່ຄິດນຳ. ເປັນເລື່ອງເປັນລາວເດ້ ບໍ່ທຳມະດາເດ້. ເທົ່າໃດ ເປັນເທົ່າໃດລ້ານລ້ານ ລ້ານລ້ານ ລ້ານລ້ານ ປຶບ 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 ໄຫຼ ເປັນເໝືອນຄາວດຽວ. ແຕ່ໄປກຸມຄິດຢູ່ນຳອັນມັນເກີດປະມານບໍ່ໄດ້ນັ້ນ ໂອ້ຍ ເປັນບ້າ. ໃຫ້ມັນວ່າງ ປ່ອຍໃຫ້ເບິດເລີຍ. ເຫັນຫຍັງກະຊ່າງ ໄດ້ຍິນຫຍັງກະຊ່າງ ໄດ້ກິ່ນຫຍັງກະຊ່າງ ຢ່າຄິດ ຢ່າຄິດຕາມ. ຢ່າໄປຢາກຮູ້ເຫດຜົນກັບມັນ. ນັ້ນແຫຼະ ຫຼັກການດູຈິດກໍຄືດູລົມນັ້ນແຫຼະ ບໍ່ຕ້ອງໄປດູແນວອື່ນດອກ. ໃຜຊິຢູ່ກັບຄວາມວ່າງ ຢູ່ກັບລົມນັ້ນແຫຼະ. ຖ້າວ່າງໂດຍເຈດຕະນາຍັງມີຢູ່ນັ້ນກະ ຢູ່ກັບລົມໃຫ້ມັນໜັກແໜ້ນ ຈົນວ່າມັນເປັນ ເກີດຫຍັງຂຶ້ນກໍຊ່າງ ເປັນວ່າງໆໃນລົມໂລດ ມັນກໍແລ້ວເອງດອກ. ມັນບອກບໍ່ຖືກດອກ ອັນວ່າງ ອັນອີ່ຫຼີມັນນັ້ນນະ. ມັນມີແຕ່ອຸປະມາອຸປະໄມ ປຽບທຽບໃຫ້ຟັງຊື່ໆ ນະ ທຸກຄົນເນັ້ນນິບພານຢ່າງດຽວເດ້ນີ້ ມີແຕ່ຊິບໍ່ສົນໃຈວ່າຊິໄປອີ່ຫຍັງກັບໃຜຢ່າງດຽວ ບໍ່ໄດ້ສົນໃຈວ່າຊິເປັນຫຍັງໄດ້ຫຍັງຢ່າງດຽວ ເລີຍບໍ່ຕ້ອງໄປກັງຂາ ຫຼື ວິຕົກວ່າຄືຫຍັງ ຢ່າໄປຫາຄຳຕອບຄຳຖາມຈາກສິ່ງທີ່ມັນຜຸດຂຶ້ນເກີດຂຶ້ນເຖາະ. ຕັ້ງແຕ່ເລື່ອງລາວທີ່ເຮົາເຫັນກັນ ຫາຢູ່ຫາກິນດຽວນີ້ມັນກໍຍາກຄັກພໍແຮງແລ້ວ ຍັງຊິໄປຍາກໃນເຂົ້າໄປອີກ ກັບແນວອັນນັ້ນຊື່ໆ ແນວມັນຜຸດຂຶ້ນຊື່ໆ ເປັນຊັ້ນ. ແລະ ຈັ່ງວ່າແຕ່ລະຄົນເນັ້ນໜັກໃນລົມເດີ ເກີດຫຍັງຂຶ້ນກໍຊ່າງ ຢູ່ກັບລົມ ດຽວເຮົາຊິຮູ້ເອົາເອງດອກ ປ່ອຍຫຼືບໍ່ປ່ອຍນັ້ນນະ ມັນຊິຮູ້ເອົາເອງໃນຕົວຂອງເອງດອກ ບໍ່ມີຄຳອະທິບາຍດອກ ຖ້າມັນປ່ອຍແທ້ໆດອກ. ນັ້ນແຫຼະ ຜ່ານມາແລ້ວ ໄປເຖິງຈຸດປ່ອຍຈິງໆເລີຍນັ້ນນະ ບໍ່ມີຄຳອະທິບາຍ ມັນມີແຕ່ຢາກຫົວຊື່ໆ ຫຼື ຍິ້ມໆໄປຊື່ໆ ກໍແລ້ວໄປເລີຍ. ມັນບອກສັບບໍ່ຖືກ ມັນບໍ່ມີສັບ ມັນບໍ່ມີຮູບ ມັນບໍ່ມີນາມ ມັນບໍ່ຮູ້ວ່າຊິໃສ່ຊື່ວ່າຈັ່ງໃດເນຍ. ຜູ້ໃດໄປເຖິງໝ່ອງຫັ້ນລະ ຜູ້ນັ້ນກໍຮູ້ນັ້ນແຫຼະ. ວິທີທີ່ເຮັດໃຫ້ເຖິງຕົວນັ້ນໄດ້ ລົມຫາຍໃຈຢ່າງດຽວ ຢ່າໄປເອົາແນວອື່ນເຖາະ. ເອົາລະ ພໍ.